नाम शुणिले मुही मुखे दिए तुनी जहा टिके मागी देले करू तू गजान पलक उपरे बसी गड़ू गन जय जय हे जय जय हे घरणी करु सहेले माग पड़ाई बालनी जय जय हे जय जय हे घरणी जा सोला सोला मनीष काम करी करी पूरा नयंत हो गला एपटे सोला घर काम को सेपटे सोला दिना सबाक्यार बेसी अपनार काम बा कि कष्ट बापा रे मो अंटा पिठी सोला काठे गलानी हेटी अरे कुआडे गलो बा हां मु एपटे एपटे दांडरे ना मम्मा पार्टी के तो खाली अखाडू आसुची हेटी अरे मैं साबुन पेस्ट कोडे गला साबुन केस हां साबुन केस ता मझी बारंडारे थिला हये मते रगहनी कहूची अरे मो सायाटे कोडे गला सोला साया साया सोला साया को तो छात ऊपर सुकेई थिली बसा हबारु दांडो बारंडा को आनिली सोला साया कोन बुला कुकुर नहीं गला बोधे साया नहीं गला बुला कुकुर वाह क्या टाइटल है विश्वास करो मौसा ए टाइटल ऊपर यदि नाटक करा जाए नाटक पूरा हिट ही हो बापा तू किए रे तू किए मौसा हां बापा मु के चेन्नी पालो नाइ जानी मु सोला डायरेक्टर ए नाटक रो डायरेक्टर अच्छा अच्छा को ए नाटक जदि पचरा गाड़ी टारु आरंभ करिवो धूप फूप देगिरी झुक जा कौन बुझी पारिल मौसा चुप सोला जुग जा कोन हुज बे मौसा ओ बापा को नाटक जदि पचरा गाड़ी आरंभ करिवो 40 सेकेंड जाई किछि भी बुझी पारिबो ना जय जगन्नाथ जय मां सारला जय मां जगजन एमे तो 30 खंड ना कोइला पर जाईकिर बुझिबो नले किछि भी बुझी पारिबो ना सेइटु नाटक सुपर हिट होबो छाया नहीं गला बाया कुकुर सोला मनीष सोला काम करी करी नयांत हो गलानी सोला काउंटा काटी बटे गलानी सोला कहू नाटक करिबो मौसा ओ बापा को ए नाटक रे तमे होउछ मेन हीरो बाळना सोला कोन मु एमिति की वेशभूषा एमिति वेशभूषा रे तमे हेबो हीरो मौसा ए नाटक कौन जानिच जानी ना ए नाटक रे कैरेक्टर कौन तुम जानिच किछि जानि किछि जानि तू कह कहूची सुन ए नाटक रे तमर गुटे स्त्री थिला छुआ दुईटा जन्म करी मरी गला से छुआ दुईटा को अन्य अन्य तो पैसा कटि गला से छुआ दुईटा जत बड़ हेले ताको बाटरे ताके चली गले तापरे तुम कौन कले दिने कौन कले गुंजर बाळ थिला चुप सोला गुंजर बाळ कोन बे गुंजर बाळ मौजा बुझ बापा कुह से गुंजर बाळ जतळ तमर सिली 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 होला तमे आ उटे बा हेगिर आ उटे स्त्री टी हेगा आ तमे जाकू आनिलो सिए तम द्वारा सब घर काम करू आ कोन टिके भूल हेले खुंदटे गोछते खाली मारुची मौसा हो बापा को दिने कौन होई जानिच कौन होई बापा तमे घर झाड़ू करूथिल हां कर झाड़ू करी एमती झाड़ू करूथिल मौसा झाड़ूटा भूल हे गला आ भूल हेला बोली पछाड़ आसी मारिला तापर कौन हला जानच मौसा तमर धामु दांत दुईटा भांगी गला रक्त पिरी पिरी चिरी चिरी हेइर बोई गला सेटू नाटकर टाइटल परदेसी में परदेसी में खाजे में जाए पर करी स्वामी आव कर स्त्री आव स्वामी कर नहीं दर कर निरियाए स्वामी माने निरियाए स्वामी माने
ହେଲେ ରେ ଚାକର ଛାୟା ନେଇ ଗଲା ବୁଲା କୁକୁର ଛାୟା ନେଇ ଗଲା ବୁଲା କୁକୁର ଛାୟା ନେଇ ଗଲା ବୁଲା କୁକୁର ଛାୟା ନେଇ ଗଲା ବୁଲା କୁକୁର। କଣ ହେଲା ମଉସା? চলা নাটক গল হিট করিব বে চলা নাটক ডবল শো করিব ডবল ହେଇଟି ଆରେ କୁଆଡେ ଗଲ ବା ଥା ମନେ ରଖିଥା ଶୁଣିଲେ ତୋର ଘୁରିବ ମଥା ଖାଲି ଖାଲି ଦେହ ହୋଇବ ବଥା ଅଜବ କଥାକୁ କାନ ଡେରିଥା ଆମ ଗାଁ ମାଇପି କଥା ଲୋ ମାଇପି କଥା এ তো আম গা মাইপি কথা ଥା ମନେ ରଖିଥା ଶୁଣିଲେ ତୋର ଘୁରିବ ମଥା ଖାଲି ଖାଲି ଦେହ ହୋଇବ ବଥା ଅଜବ କଥାକୁ କାନ ଡେରିଥା ଆମ ଗାଁ ମାଇପି କଥା ଲୋ ମାଇପି କଥା ହେଇଟି কুহটি ତମେ ଏଠି କଣ କରୁଛ? মু ନାଇଁ জগিছি ନାଇଁ ତମେ ଏଠି କଣ କରୁଛ? ଆରେ ମୁଁ ପରା ତୁମକୁ କହିଥିଲି ମୁଁ ଗାଧେଇଲା ବେଳେ ତମେ ବାହାରେ ଜଗି ବସିଥିବ কইতিল ନା ବସିଥିଲ না ବସିଥିଲ କି না ହଉ ଠିକ ଅଛି ଏବେ ଶୀଘ୍ର ଯାଅ ବାଥରୁମରେ ଡ୍ରେସ୍ ଗୁଡ଼ା ପଡ଼ିଛି ତାକୁ ସଫା କରି କମ୍ଫର୍ଟରେ ଶୁଖେଇ ଦବ ভাই ବାଇତା ବିଏ ତମେ ଏଠି କାହା ସହିତ କଥା ହଉଥିଲ ଶୁଣି চলা ফেবিকল বঢ়িয়া লাগি যাଉଛୁ বে ଭାଉଜ ତମ ରିଆକ୍ସନଟା ଯେମିତି ଥିଲା ନା ମଉସାଙ୍କର ଡ୍ୟାନ୍ସଟା ଜବରଦସ୍ତ ଥିଲା। চুপ চলা তাকো ভাউজ বল ডাকুଛୁ চলা মত মৌসা বল ডাকুଛୁ ନାଇଁ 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 আবে ନାଇଁ চলা কোউলে করে বে ନାଇଁ ନାଇଁ କଥା କ'ଣ କି ମଉସା কর বাপা ତାଙ୍କେ ଭାଉଜ ଭଳି ଦେଖାଯାଏ ତମେ ମଉସା ଭଳି ଦେଖାଯାଏ। আবে আমার সব ভাই নেবে ভাই না ସାଲଟେ ডালমা ଓ ରାଇତାର তো বউ কইতা କଣ କହିଲୁ ବାଡ଼ି ପୋଷା ରଇ ଜଳା ଯୋଗୁଣି ଖିଆ ତମ ବସ ବୁଡ଼ିଲା ତମ ଗୁଳ ବୁଡ଼ିଲା ମରା ଘରେ ଲଗାଇବ ସୂର୍ଯ୍ୟ ଘରେ ଲଗାଇବ ଦଶ ତୁଠ କରିବ ନକିରିଆ କରିବ ଏ ରାନ୍ଧେ ଏ ପୁଅ ଖାଇଏ ଆପି ପଛି ହେଲ ଏ ଘଇଟା ଖାଇଏ ଆପି ପଛି ହେଲ ଏ ନାତି ଖାଇଏ ଆପି ପଛି ହେଲ ଏ ଚାଉଳି ପୁଅ ଖାଇଏ ନାତି ପଛି ହେଲ ଏ ପୁଅ ଖାଇଏ ପକେଇ ଦିଅଲୋ ତମ ବସ ବୁଡ଼ିଲା ତମ ଗୁଳ ବୁଡ଼ିଲା ମରା ଘରେ ଲଗାଇବ ସୂର୍ଯ୍ୟ ଘରେ ଲଗାଇବ ଦଶ ତୁଠ କରିବ ନକିରିଆ କରିବ ଏ ରାନ୍ଧେ ଏ ପୁଅ ଖାଇଏ ଆପି ପଛି ହେଲ দবে দবে কান পবিত্র হয়ে গলা রে বাপা বাপা কি গাড়ি বে নন স্টপ গাড়ি দবে ଭାଉଜ ତମର ଆଜିକାଲି କିଛି ମନେ ରହୁନି ଆଜି ପରା ତମର ଡେଟ୍ ଥିଲା। চুপ এবে চলা তাকু চলা মাসে ହେଲା ମୁଁ ଆଣିଲି କାଇଁ ମୁଁ ଯୋଉ କିଛି ଜାଣି ପାରିଲିନି ଚଲା ତୁ କେମିତି ହେଲେ ତା ଡେଟ୍ ଥିଲା ବୋଲି ମଉସା ଖାଲି କ'ଣ ତମ ସ୍ତ୍ରୀର ଏ ଗାଁର ଯେତିକି ସ୍ତ୍ରୀ ଅଛନ୍ତି ସମସ୍ତଙ୍କର ଡେଣ୍ଟ ମୁଁ ଟିପି ରଖିଛି। ଖାଲି କ'ଣ ସେତିକି ହଁ, କହ। ଗୋଟେ ରେଜିଷ୍ଟର ଖାତା କରିକିରି 5,000 ଭାଉଜଙ୍କର ପୁରା ଡେଟ୍ ଟିପି ରଖିଛି। ମାନେ କ'ଣ ଆପଣ ଗୋଷ୍ଠୀ ସାରେ ମୁଁ ଶଳା ଗୋଷ୍ଠୀ ମ୍ୟାନେଜର ଆମ ମାନରୁ ଟଙ୍କା ନେଇ ସ୍ତ୍ରୀ ଲୋକମାନେ ଆଚାର ପାମ୍ପଡ଼ ଡାଲି ଚାଉଳ ମୋର ତାର ସବୁ ତିଆର କରନ୍ତି ଟଙ୍କା ଅର୍ଜନ କରିକିରି ଆଉ ଘଇତା ଉପରୁ ଖାଲି ଚଢ଼ନ୍ତି ଠିଆରେ ତାମାନେ ଆପଣ କ'ଣ ଘଇତା ଉପରକୁ ମାଇପ ଚଢ଼େଇବା ତାର ତ ଆଜି ଡେଟ୍ କିଛି ଥିଲା ଟଙ୍କା ନେବାକୁ ଆଇସ ହଁ ହଉ ଭାଉଜ ଆମକୁ ଶୀଘ୍ର ଟଙ୍କାଟା ଦିଅ ଆମେ ଯିବୁ। ଆସୁଛି ରେ ବାପା ରହିଥା ଏଇ ରୁହ କୁଆଡେ
ଏମିତି କଣ ଶିଖୁଛୁ ବେ କୁଆଡେ ଯାଉଛ ନାଇଁ ନାଇଁ ଆମର ତ ବାରି ତଳେ କୁକୁଡ଼ା ଛୁଆ ବିଲେଇ ଛୁଆ ବାଘ ଛୁଆ ସବୁ ତ ଜନ୍ମ କରିଛି ମଉସା। ତାକୁ ଦେଖିଲି ଚୁପ୍ ହେ। ଭଲରେ ଭଲରେ କହୁଛି ତାକୁ ଟଙ୍କାଟା ଦିଅ ଶୁଣ ମତେ ନହେଲେ କହିଥିଲ ସେ ଚିହ୍ନିବ। ଟଙ୍କା ଆଣିବା ପାଇଁ ମଉସା ମଉସା ଓ ବାପା କହ ମାଇପ ଯାଆନ୍ତି ଗ୍ରୁପ ଘଇତା ହୁଅନ୍ତି ଚୁପ୍। ହେଇଟି କୁହଟି ଆରେ ତମେ ପରା କହୁଥିଲ ଟିକିନା ଭାଇ ତା ଗାଈ କ୍ଷୀର ମିଠା ଆଉ ଗାଈ କ୍ଷୀର ପିଇଲେ ହବ ବଳ ଆଉ ମତେ ମିଳିବ ଫଳ ହେଲେ ବଳ ନାହିଁ କି ଝୋଳ ବି ନାହିଁ ମଉସା ଚୁପ୍ ହେ। ତମେ କ୍ଷୀର କିଣିକିରି ପିଉଛ ନା ନା ତମକୁ ଲାଜ ଲାଗୁନି ଶଳା ଘରେ ଗୋଟେ ଇଣ୍ଡିଆ ସୁନ୍ଦରିଆ ଗାଈଟି ଥାଉ ଥାଉ ତମେ କ୍ଷୀର କିଣି ପିଉଛ ଛେ! ଚୁପ୍ ହେ। ଆବେ ଶୁଣ ମୋ ଦୁଃଖର କଥା କହୁଛି ଶୁଣ ବେ କୁହ କାହିଁ ପ୍ରଭାତ ଭାଇ ଟିକେ ସ୍କେଲ ଧରିଲ ଟିକେ scale ଧର। ବାଲେଶ୍ୱର ଝିଅ ବାଲିଆ ବାଲିଆ କଟକିଆ ଝିଅ ମିଠା ଏ ସମାଜ ନାଇଁ କଟକିଆ ଝିଅ ମିଠା ବରହମପୁର ଝିଅ ରାଇ ତାରାଇ ଭୁବନେଶ୍ୱର ଝିଅ ପିତା ଭଦ୍ରିକିଆ ଝିଅ ପଙ୍କୁଆ ପଙ୍କୁ ଯାଜପୁର ଝିଅ ଗୋରି ଏ ଯାଜପୁର ଝିଅ ଗୋରି ଢେଙ୍କାନାଳ ଝିଅ ଢେଙ୍କି ଚାଉଳ ମନକୁ ନେଇଛି ଚୋରି अबे सुन लो तो बापा सुंदरी क्या माइकिना चिकिना माइकिना थिले कौन हो बरे सोला पाखो गल तो खाली नात मारुची କଣ କହୁଛ पाखो मारे दोन रे ପାଖ ହେଇଟି ମାରେ ସାରେ ବା ଓ ଆରେ ଗାଈ ପାଖକୁ ସିନା ସବୁଦିନେ ଗଲେ ଗାଈ ଚିହ୍ନିବ ଆଉ ଯଦି 2 ମାସକୁ ଥରେ ଯିବ ହଁ ତାହେଲେ ସେ ଗାଈ ନାତ ମାରିବନି ଆଉ ଚାଟିବ ମଉସା ओ बापा को ତମେ ଗାଈ ପାଖକୁ 2-3 ମାସକୁ ଥରେ ଯାଉଛ ଆଉ ଗୋଟେ କାମ କରୁନ कौन बापा को ବର୍ଷକୁ ନହେଲେ 2 ବର୍ଷକୁ ଥରେ ଯାଉନ ଦୁବେଇ ଗଲା ଭଳି तू सा सेटिंग करिबे ହେ! अबे ମଉସା ତମେ ମତେ କଣ ଭାବିଲ ମଉସା ମଉସା ଦେଖ ବହୁତ ଡେରି ହେଲାଣି ତମେ ଶୀଘ୍ର ଟଙ୍କାଟା ଆଣିଲ सोला ए ଦେଲେ ଯିବେ सोला केमिति का सार बे तू सोला मो माइकिना मते मौसा बोलना कोलो वाए ଶୁଣ ଗଇତା कुहो माई पे ମୋ ଧନଟା हो मगल ମୋ ସୁନାଟା हो पुचुटा ମୋ ପୁଚୁଟା को ଧନ को ଧନ कौन ले बा को ଗଲ ଗଲ ଟଙ୍କାଟା ନେଇ ଆସିଲା ବେଳେ ମୋ ଭେନିଟା ଆଉ ହିଲଟା ନେଇ ଆସିବ ନିଶ୍ଚୟ ମଉସା ଆସୁଛି ଶୀଘ୍ର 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 ଏଇଲେ ଗଲି ଆଉ ହଁ ଆଇଲି। ହଁ ଜଲ୍ଦି ଜଲ୍ଦି କରିବ ନା ବିଶ୍ୱାସ ରଖ ବିଶ୍ୱାସ ଆଉ ଏଇଲେ ଗଲି ଆଉ কাজু চিপস তোমার বয়েল अंडा কোকা-কোলা তু মোর ফান্টা মিরিন্ডা আরে কাজু চিপস তোমার বয়েল अंडा কোকা-কোলা তু মোর ফান্টা মিরিন্ডা লে হেই যাও প্রপাগান্ডা তেনে জিবি রঙে লন্ডার মু ধরা তোর কিউট মুন্ডা নীলি চতুরঙ্গী লুটারে তু তোরা মোর কিউট মুন্ডা কিস করছো বে আবে আবে সোলা উম্মা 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 কে কথা বেড়ে ଆମେ ଆମେ ସିଗ୍ନେଚର ସିଗ୍ନେଚର ମଉସା কি সিগনেচার বে ଗ୍ରୁପ ଖାତାରେ ସିଗ୍ନେଚର କର ତମର ତ ଆଉ ଖାତାରେ ପେନ୍ ଚାଲୁନି ତମର ଆଉ ନାହିଁ তোর উঠুছি বাবা পেন চালুছি ତମର କାଳି ସଜାଇଛି ଭାଉଜ ଧନ ଜୋତା ଆଣିଲ আসো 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 আসো
ମାରଣା ସାଇ ଭଳିଆ ମାଡ଼ି ମାରୁଛୁ ବେ ତୁ ମୋ ମାଗିନା ନା ଖା ମାଗିନା ବେ ମଉସା ଓ ବାପା କହ ମୁଁ ଯାଉଛି ଓ ବାପା ଯା ଟ୍ରେନିଂ ପରେ ଫେରିବି ପୁରା ଶାହରୁଖ ଖାନ କାଜଲ ଯୋଡ଼ି ଓ ଦୁଃଖ ଦେଇଗଲା ଦରଦି ବନ୍ଧୁ ସେ ପିଲା ସେମିତି ନୁହଁ ଆସୁଛି ଓ ବାପା ଯା ଧନ ତ ବାପା ଗଲୁ ଧନ ଗଲୁ ଗଲୁ କେମିତି ଦେଖାଯାଉଛି पूरा पूरा काजल काजल आसुची दिल तो दादा। पागल है जल्दी ଆସୁଛି ओ बापा जा ବାଏ ଥା ମନେ ରଖିଥା ଶୁଣିଲେ ତୋର ଘୁରିବ ମଥା ଖାଲି ଖାଲି ଦେହ ହୋଇବ ବଥା ଅଜବ କଥାକୁ କାନ ଡେରିଥା ଆମ ଗାଁ ମାଇପି କଥା ଲୋ ମାଇପି କଥା एक आबेलिलो काई चाडी चाली गलु मोते ओ काई चाडी चाली गलु मोते टिकिए हसेलु बेसी तू कनेलु टिकिए हसेलु बेसी तू कनेलु काई चाडी चाली गलु मोते ओ गाई चाड़ी चाली गलु मोते सोला गाई पगा छिंडे थी माने आउ फेरी बार नहीं रे बाप